ງານໄມ່ຊ່ວຍທຳ ແຕ່ກິນໄມ່ຢຸດ ພາລະແທ້ໆ. ໂອ້ ຕົວເອງ ແກ້ວໄມ່ຢາກໃຫ້ຄິດແບບນັ້ນເລີຍນະຄະ. ນ້ອງເໝີຍມາຢູ່ດ້ວຍ ແກ້ວໄມ່ໄດ້ມອງວ່າມັນເປັນພາລະເລີຍຄ່ະ. ວັນຢຸດຂອງແກ້ວທີໄລນະຄະ ກໍມີນ້ອງເໝີຍນີ້ແຫຼະພາໄປໂນ່ນໄປນີ້ໄປນັ້ນເປັນເພື່ອນແກ້ວນະຄະ. ບາງທີຖ່າຍຄລິບກໍນ້ອງເໝີຍຖືກ້ອງໃຫ້. ແກ້ວເລີກງານມາ ນ້ອງເໝີຍກໍທຳກັບຂ້າວລໍກໍຍັງມີເລີຍນະ. ຊັກຜົງຊັກຜ້າ ທຳຄວາມສະອາດຫ້ອງ ນ້ອງເໝີຍທຳໝົດເລີຍ. ນ້ອງເໝີຍໄມ່ໄດ້ຢູ່ມາເປັນພາລະແກ້ວນະຄະທຸກຄົນ. ບາງຄົນກໍຖາມວ່າທຳໄມໄມ່ໃຫ້ນ້ອງທຳງານ? ຄືນ້ອງເໝີຍມາທ່ຽວເລ່ນນະຄະທຸກຄົນ. ນ້ອງໄມ່ໄດ້ມາທຳງານນະຄະ ເດືອນຕຸລາກໍກັບແລ້ວຄ່ະ. ຄ່າໃຊ້ຈ່າຍແກ້ວອາດຈະເພີ່ມຂຶ້ນກໍຈິງ ແຕ່ນ້ອງໄມ່ໄດ້ເປັນພາລະເລີຍນະ. ແລ້ວເວລາທີ່ໄປຊ່ວຍພີ່ສາວແພັກຂອງຢ່າງເງຍ ພີ່ສາວກໍໃຫ້ຕັງນ້ອງເໝີຍກັບມາດ້ວຍນະຄະທຸກຄົນ. ແລ້ວວັນໄຫນທີ່ນ້ອງເໝີຍຊ່ວຍແກ້ວຖ່າຍງານ ແກ້ວກໍໃຫ້ຕັງນ້ອງເໝືອນກັນ. ນ້ອງເໝີຍເປັນຫຼານທີ່ແກ້ວລ້ຽງມາຕັ້ງແຕ່ເດັກໆ ລ້ຽງຕັ້ງແຕ່ແບເບາະເລີຍນະຄະ. ພໍໂຕມາແກ້ວກໍມາທຳງານທີ່ປະເທດໄທ ນ້ອງກໍຮຽນຕໍ່ທີ່ບ້ານ ຊ່ວຍແມ່ທຳງານບ້ານນະຄະ ຕ່າງໆນານາ ກໍມີແຕ່ນ້ອງເໝີຍນີ້ແຫຼະ. ໄຫນຈະປູກຜັກ ລ້ຽງເຫັດເປັດໄກ່ ໜຶ້ງເຂົ້າໜຶ້ງນ້ຳ ຊັກຜົງຊັກຜ້າໃຫ້ອີ່ແມ່ ທັງບ້ານກໍນ້ອງເໝີຍເນາະຈ້າ. ມີແຕ່ຫຼານນີ້ແຫຼະທີ່ຊ່ວຍເບິ່ງພໍ່ເຖົ້າແມ່ເຖົ້າໃຫ້. ແກ້ວມາຕອບໃຫ້ເດີ ນ້ອງເໝີຍບໍ່ໄດ້ເປັນພາລະເລີຍ ບໍ່ຢາກໃຫ້ຄິດແບບນັ້ນເລີຍ. ມີຊ່ວງໜຶ່ງມີແຕ່ຄົນບອກວ່າເອົານ້ອງເໝີຍອອກໄປ ບໍ່ຢາກເຫັນ. ຊ່ວງນັ້ນນາງຄຽດແຮງເນາະຈ້າ ຈົນບໍ່ຢາກອອກກ້ອງເລີຍ. ພໍບໍ່ເຫັນນ້ອງໃນຄລິບ ກໍມີຄົນຖາມວ່ານ້ອງໄປໃສຄືບໍ່ເຫັນແລ້ວ. ເລື່ອງກໍຊິປະມານນີ້ເດີຈ້າ. ວັນຢຸດຂອງແກ້ວກັບນ້ອງເໝີຍນະ ກໍຊິພາກັນເຮັດປັ່ນຜົນລະໄມ້ກິນ. ເຄື່ອງປັ່ນກໍມີແລ້ວ ແຕງໂມກໍມີແລ້ວ ນ້ຳເຊື່ອມກໍມີແລ້ວ ແລ້ວມາເຮັດກັນ. ແຕ່ນ້ຳແຂງນີ້ຕິມີນິດດຽວເອງ ແຕ່ກໍບໍ່ເປັນຫຍັງເນາະຈ້າ ແບ່ງກັນຄົນລະຈອກຄົນລະແກ້ວ. ແກ້ວເປັນຄົນໜຶ່ງທີ່ມັກກິນປັ່ນແຕງໂມແຮງ. ຄັນໄປຕະຫຼາດຫຼືອອກໄປຂ້າງນອກນະ ຕ້ອງຊື້ປັ່ນແຕງໂມກິນຕະຫຼອດເລີຍ ຫຼືຄັນຢູ່ຫ້ອງກໍຊິມັກເຮັດກິນເອງຕະຫຼອດຄືກັນ. ມື້ໃດທີ່ບໍ່ໄດ້ເຂົ້າໄປຊ່ວຍພີ່ສາວແກ້ວແພັກສະບູນະ ກໍຊິພາກັນຖ່າຍຄລິບແຕ່ຢູ່ຫ້ອງເນາະຈ້າ. ກໍຈະມີນ້ອງເໝີຍ ນ້ອງເອວາ ມື້ນີ້ນ້ອງເອວາກໍຢູ່ນຳເດີ ແຕ່ນອນຢູ່ເທິງຕຽງ. ປັ່ນເສັດລຽບຮ້ອຍແລ້ວ ຄ່ອຍໄປອຸ້ມລົງມາເນາະຈ້າທຸກຄົນ. ປັ່ນແຕງໂມກິນເອງ ບອກເລີຍວ່າແຊບຄັກ. ແລ້ວກັບນ້ອງເໝີຍນີ້ເປັນອີ່ຫຍັງທີ່ມັກຫຍອກກັນແຮງ ແລ້ວກໍເປັນຄົນບ້າຈີ້ຕິດຂຳ ແຕ່ຜູ້ໃດຜູ້ໜຶ່ງເຮັດຜິດປຸບ ກໍພາກັນຢາກຫົວຂວັນກັນໂລດເດ້. ຫຼືວ່າແມ່ນໃຜເຈັບ ຫຼືວ່າໄປພາດເຮັດຫຍັງປຶບ ກໍສົມນ້ຳໜ້າໄປກ່ອນເລີຍ. ເບິ່ງໆ ແມ່ທຸກຄົນ ມີຄົນຢາກກິນນຳແກ້ວ ເບິ່ງຈ້ອງຄັກຈ້ອງແນ່. ນ້ອງເອວາກໍໄດ້ 5 ເດືອນລະ ໂຕກໍຄືໃຫຍ່ບັກຄັກ. ດຽວໆ ເອົາມາຕ່ອຍປາກຄົນແດ່ນະຈັກໜ້ອຍ. ຄວາມທີ່ແບບວ່າແຕງໂມມັນເຢັນເນາະຈ້າ ເບິ່ງໜ້ານ້ອງ. ແກ້ວບໍ່ໄດ້ໃຫ້ກິນຫຼາຍເນາະຈ້າ ແກ້ວແຄ່ເອົາມາແຕະໆຊື່ໆ. ຖາມວ່ານ້ອງເອວາກິນບໍ່? ບໍ່ ຄາຍອອກມາຈົນເບິດ. ນ້ອງເອວາບໍ່ກິນຂອງມົ້ວຊົ່ວເນາະຈ້າທຸກຄົນ ຍັດອີ່ຫຍັງໃຫ້ກໍຄືບໍ່ເອົາ. ອັນເດັກນ້ອຍຄົນອື່ນທີ່ແກ້ວເຄີຍເຫັນມາກໍຄືແບບອ້າປາກໃສ່ເລີຍ. ແຕ່ນ້ອງເອວານີ້ຢາກໆແດ່ເດີ ແຕ່ວັນຂ້າງໜ້າກໍບໍ່ຮູ້ເນາະຈ້າ ອາດຊິອ້າປາກໃສ່ຄືກັນ. ຄລິບນີ້ສາມຄົນເຮົາກໍພາກັນຢູ່ແຕ່ຫ້ອງ ບໍ່ໄດ້ໄປໃສເລີຍຈ້າ. ຖ່າຍຄລິບເສັດລຽບຮ້ອຍເບິດແລ້ວ ແຄບພາບແລ້ວກໍລົງຄລິບເທົ່ານັ້ນເນາະຈ້າ. ຕອນນີ້ມັງກອນແດງຂອງແກ້ວກໍຄືນ້ອງເອວາຈອງເປັນທີ່ລຽບຮ້ອຍແລ້ວທຸກຄົນ. ລົງມາຍາມໃດຕ້ອງໄດ້ນັ່ງເນາະຈ້າ ຄັນບໍ່ ບໍ່ພໍໃຈ ໄຫ້ງໍແງ. ຄັນຍົກໄປຫຼິ້ນຢູ່ຫ້ອງເພິ່ນກໍບໍ່ໄດ້ອີກ ມັນບໍ່ໃຊ່ ມັນບໍ່ມ່ວນ. ຕ້ອງລົງມາຫຼິ້ນຢູ່ຫ້ອງແກ້ວເນາະຈ້າ ເພິ່ນເຖິງຊິຖືກໃຈ. ໄວ້ພໍ້ກັນໃໝ່ຄລິບໜ້າເດີຄ່ະທຸກຄົນຄ່ະ. ຂໍຕົວໄປກ່ອນ ບາຍບາຍຄ່ະ.